ຮັລໂຫຼ ອີວນິງ ສະບາຍດີພໍ່ແມ່ພີ່ນ້ອງທັງຫຼາຍສູ່ຜູ້ສູ່ຄົນ ສຳບາຍດີເດີພີ່ນ້ອງ. ກັບພໍ່ກັບໂຈ້ສາຍເຮຮາແຊນແນວເຮົາ ພີ່ນ້ອງປ້ອງປາຍ ຜູ້ໃດເຂົ້າມາເບິ່ງມາຊົມກໍຢ່າລືມກົດໄລກົດຊັບສະໄຄຣບ໌ໃຫ້ແດ່ເດີພີ່ນ້ອງປ້ອງປາຍ ກົດຕິດຕາມແດ່ເດີພີ່ນ້ອງ. ນີ້ລະຊີວິດປະຈຳວັນພີ່ນ້ອງເອີຍ ເນຍ ຊິລາບປາພີ່ນ້ອງ ລາບໜຽວພີ່ນ້ອງເອີຍ. ນີ້ ມາ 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 ພີ່ນ້ອງກິນນຳກັນມາ. ດີ ຈ້າ ລູກສາວກໍນັ່ງຊົດນ້ຳຊຸບຢູ່ພີ່ນ້ອງເອີຍ. ຕຳໄປເລື້ອຍໆ ພີ່ນ້ອງເອີຍ ຕຳຈົນໄດ້ພຸ້ນລະ ມັນໜຽວພຸ້ນລະພີ່ນ້ອງເອີຍ ເຮັດຈົນໄດ້ພີ່ນ້ອງ. ຜ່ານໄປສັກພັກໜຶ່ງພີ່ນ້ອງເອີຍ ເນຍ ໄດ້ແລ້ວພີ່ນ້ອງເອີຍ ເຫຼືອແຕ່ປຸງບາດນີ້ ນີ້ແຫຼະລາບປາພີ່ນ້ອງເອີຍ. ສະບາຍດີກ່ອນລູກ ສະບາຍດີ ສະບາຍດີກ່ອນ ສະບາຍດີທຳໄມ ສະບາຍດີກ່ອນລູກ ເອີ ນັ້ນແຫຼະລູກ ສະບາຍດີກ່ອນ ພູດດິ ເຮລໂຫຼ ກູດມໍນິງ ແມນ ສະບາຍດີ ໄອມ 11 ໄອມ 11 ເວົ້າດິ. ລາບປາພີ່ນ້ອງ ຕ້ອງຄົນໃຫ້ມັນໄດ້ເດ້ພີ່ນ້ອງ. ກ່ອນອື່ນເລີຍ ເຮົາເຮັດລາບປານີ້ກະ ວິທີເຮົາເຮັດກໍຄືວ່າ ເພາະວ່າປາຢູ່ພີ້ມັນບໍ່ຄ່ອຍນີ້ນະ ປາເຮົາລ້ຽງເນາະ ມັນບໍ່ແມ່ນປາທຳມະຊາດຄືບ້ານເຮົາ. ຂັ້ນຕອນທີໜຶ່ງກໍຄືເອົາມາແລ້ວລອກໜັງພີ່ນ້ອງ ລອກໜັງແລ້ວ ແລ້ວກໍໄປແຊ່ນ້ຳໂຊດາພີ່ນ້ອງ ແຊ່ນ້ຳໂຊດາແລ້ວ ແລ້ວກໍມາພັກໃຫ້ມັນໝຸ່ນໆ ແລ້ວກໍມາຕຳພີ່ນ້ອງ ໃຫ້ມັນໝຸ່ນອີກຄືເກົ່າ. ຢ່າເລັ່ງລູກ ຢ່າ ໄມ່ຕ້ອງ ດຽວພໍ່ ນີ້ ບາຍບາຍ ບາຍບາຍ ລູກສາວ ລູກສາວກໍເລ່ນຢູ່ ໄມ່ຢຸດເລີຍ. ຢ່າໄປກົນນະລູກ ເອົ້າ ພໍ່ຈະເອົາເຂົ້າ ເອົາລົງຢູທູບເດ້ລູກ ໃຫ້ຄົນຕິດຕາມໜູ. ລົງຢູທູບ ບາຍບາຍ. ນີ້ ເຂົາເຫັນກັນເບິດ. ຊ່ອງນີ້ຊ່ອງໄຮ້ສາລະເດ້ພີ່ນ້ອງເອີຍ ບໍ່ເປັນວຽກເປັນງານແລ້ວ ວັນນີ້ລູກສາວມານັ່ງຕັກເດ້ພີ່ນ້ອງເອີຍ. ໃສ່ເຂົ້າຂົ້ວພີ່ນ້ອງ ເຂົ້າຂົ້ວເດີນີ້ເດີ ເຂົ້າຂົ້ວ ຂົ້ວເອງ. ເອົາມາຄົນຕໍ່ອີກພີ່ນ້ອງ ຄົນທີ່ມັນໄດ້ພີ່ນ້ອງເອີຍ. ໜ້າຕາມັນກໍຊິເລີ່ມຫອມແລ້ວເດ້ພີ່ນ້ອງເອີຍ. ເຮົາກໍໄປຂົ້ວ ບາດນີ້ຂົ້ວກິນ ຜູ້ມັກດິບກໍກິນດິບກໍໄດ້ພີ່ນ້ອງ. ເອົາມາໃສ່ຜັກຫອມອີກພີ່ນ້ອງ ບາດນີ້ຫອມ. ຄົນ ລູກສາວ ວ້າ ວ້າຍ ເອົາ ໄປຢູ່ພຸ້ນໄປ ໄປຢູ່ພຸ້ນ ພໍ່ຈະໄປກົດໂທລະສັບຫັ້ນໄປ. ເອົາ ບໍ່ເປັນການເປັນງານແລ້ວພີ່ນ້ອງເອີຍ ລູກສາວກໍກວນ. ດຽວພໍ່ຈະທຳກັບຂ້າວເສັດແລ້ວລູກ ເນຍ ນັ່ງເບິ່ງ ນັ່ງເບິ່ງ ໜູນັ່ງເສີຍໆເດີ. ເຂົ້າຂົ້ວ ເຂົ້າຂົ້ວ ປິດ ປິດນະ ປິດ ປິດ ນີ້ປິດ ໃສ່ຊູລົດເນຍ. ໃສ່ຫຼາຍກໍແຊບຫຼາຍ ໃສ່ໜ້ອຍກໍແຊບໜ້ອຍພີ່ນ້ອງ. ນີ້ ໃສ່ຫຼາຍພໍດີເດ້ ໝອຍຫຼົ່ນເດ້ພີ່ນ້ອງເອີຍ. ໄດ້ເລີຍເດ້ພີ່ນ້ອງເອີຍ ລອງຊີມດູ. ເພາະນັ້ນໃນນ້ຳຊຸບເຮົາກໍປຸງມາແດ່ເລີຍພີ່ນ້ອງເອີຍ. ມັນຂາດອີ່ຫຍັງ? ຊີມ. ຂາດເກືອ ໃສ່ເກືອອີກໜ້ອຍໜຶ່ງ. ໃສ່ເກືອເດ້ພີ່ນ້ອງ ບໍ່ໃສ່ນ້ຳປາ. ຂາດອີກຢ່າງໜຶ່ງ ນີ້ ຂາດບໍ່ໄດ້ໂຕນີ້ພີ່ນ້ອງ. ນີ້ລະ ລົດຊາດຄາວບໍ່ມີພີ່ນ້ອງເອີຍ ຮັບຮອງເບິ່ງ ແຊບພີ່ນ້ອງ. ນີ້ ສະລະແໜ່ ເຂົາເວົ້າຜັກເສີມເນາະ ບ້ານເຮົາເຂົາເອີ້ນ. ໂຕນີ້ໃສ່ຫຼາຍໆກໍດີພີ່ນ້ອງ. ນີ້ ໃສ່ໝົດເລີຍ. ມີວິຕາມິນດ້ວຍອັນນີ້. ນີ້ ເຮົາກໍມາຄົນອີກຮອບໜຶ່ງ ເຮົາໃສ່ເກືອໄປ. ຫອມຂະໜາດເລີຍພີ່ນ້ອງ. ລາບໜຽວ ນີ້ແຫຼະເຂົາວ່າລາບໜຽວພີ່ນ້ອງ. ຊີມ. ແຊບພີ່ນ້ອງເອີຍ ແຊບ ແຊບ. ມາ ກິນນຳກັນພີ່ນ້ອງ ມາ. ນີ້ພີ່ນ້ອງ ມາ ມາ ເສັດຮຽບຮ້ອຍພີ່ນ້ອງເອີຍ. ນີ້ ອັນນີ້ຄືວ່າໄປຂົ້ວມາແລ້ວພີ່ນ້ອງເອີຍ ບໍ່ກິນດິບພີ່ນ້ອງ. ນີ້ ນີ້ ອັນນີ້ຕົ້ມ ອັນນີ້ກໍຜັກຂ້າງຄຽງ. ມາພີ່ນ້ອງມາ ບໍ່ເວົ້າຫຼາຍຢາຍຫ່າງ ພີ່ນ້ອງປ້ອງປາຍ. ນີ້ ເຂົ້າໜຽວຮ້ອນໆ ພີ່ນ້ອງເອີຍ ນີ້ ແຊບ. ມາ ມາ.